ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܥܝܐ، ܐܝܬܠܢ ܟܘܪܣܐ ܩܕܡܝܐ، ܕܪܣܐ ܕܬܪܝ ܡܛܐ ܠܢ ܠܡܠܘܐܐ ܕܚܕ ܬܪܝ، ܐܝܬ ܗܘܐ ܠܢ ܥܘܦܦܐ ܕܟܡܝܘܬܐ ܥܩܪܝܐ ܘܦܠܝܚܘܬܝܗܝ ܡܠܘܐܐ ܬܪܝܢܐ ܓܘ ܕܐܘܐ ܡܠܘܐܐ. ܐܝܬܠܢ ܥܘܦܦܐ ܕܥܩܪ̈ܐ ܘܦܠܝܚܘܬܝܗܝ. ܫܩܠ ܗܘܐ ܠܢ ܓܘ ܕܪܣܐ ܐܚܪܢܐ ܩܢܘܢܐ ܕܥܘܦܦܐ ܘܦܠܝܚܘܬܐ ܕܥܩܪ̈ܐ، ܐܪܒܥܐ ܩܢܘܢ̈ܐ ܝܠܗ، ܩܡ ܫܩܠܚ ܗܘܐ ܠܗ. ܐܡܪܢ ܥܩܪܐ ܒܝܬ ܒܝܬ ܓܡܠ، ܫܘܐ ܥܩܪܐ ܒܝܬ ܒܝܬ ܥܩܪܐ ܓܡܠ، ܥܩܪܐ ܒܝܬ ܡܪܒܥܬܐ، ܫܘܐ ܝܠܗ ܒܝܬ، ܥܩܪܐ ܒܝܬ ܥܠ ܓܡܠ، ܫܘܐ ܥܩܪܐ ܒܝܬ ܥܠ ܥܩܪܐ ܓܡܠ، ܗܪ ܗܕܟ ܥܩܪܐ ܒܝܬ ܟܠܗ ܡܪܒܥܬܐ، ܫܘܐ ܝܠܗ ܒܝܬ. ܕܚܙܚ ܐܘܐ ܡܘ ܦܘܪܫܢܐ ܐܝܬ ܒܝܢ ܕܝܗ ܘܒܝܢ ܡܠܘܐܐ ܐܚܪܢܐ. ܐܝܬܠܢ ܫܪܝܬܐ. ܐܬܚ ܚܕ ܡܬܚܡܢܚ ܕܐܡܪܚ ܥܩܪܐ ܬܪܝ ܝܠܗ ܡܢ ܥܩܪܐ ܕܠܝܬ ܠܗ ܫܪܝܬܐ. حتى ܐܢ ܫܪܝܬܘܢ ܠܗ ܗܪ ܦܠܛܐ ܠܘܟ ܥܩܪܐ ܬܪܝ. ܒܣ ܥܩܪܐ ܕ18، ܐܦ ܗܝ ܡܢ ܥܩܪܐ ܕܠܝܬ ܠܗ ܫܪܝܬܐ، ܕܝܘܚ ܟܬܝܒܐ ܠܗ ܩܕܡܝܐ، ܐܡܪܢ مثلا ܥܩܪܐ ܕܐܝܬ ܠܗ ܫܪܝܬܐ، ܥܩܪܐ ܕܚܕ ܚܕ ܝܠܗ، ܥܩܪܐ ܕܐܪܒܥܐ ܬܪܝ ܝܠܗ، ܥܩܪܐ ܕܬܫܥܐ ܬܠܬܐ ܝܠܗ، ܘܗܐ ܗܪ ܗܕܟ. ܐܟܐ ܕܐܟܝ ܒܫܪܚ ܠܗ؟ ܕܐܬܚ ܠܐܟܐ. ܐܡܪܢ ܐܢܐ ܥܩܪ̈ܐ ܠܝܬ ܠܗܘܢ ܫܪܝܬܐ. ܦܐ ܡܨܚ ܥܒܕܚ، ܕܐܬܚ ܡܥܦܦܚ ܠܗ، ܒܠܟܐ ܥܘܦܦܐ ܕܝܗܝ ܦܠܛ ܐܝܬ ܠܗ ܫܪܝܬܐ، ܥܩܪܐ ܐܝܬ ܠܗ ܫܪܝܬܐ. ܝܥܢܝ ܕܝܗ ܩܢܘܢ ܡܢ ܕܐܝܐ ܓܘܬܐ، ܡܢ ܣܡܠܐ ܢܒܠܚ ܠܗ ܠܝܡܝܢܐ. ܝܥܢܝ ܕܝܗ ܐܝܬ ܠܝ ܥܩܪܐ ܒܝܬ ܒܝܬ ܥܩܪܐ ܓܡܠ، ܕܐܬܝܢ ܡܘܕܝ ܥܒܕܢ، ܟܠܗ ܡܬܢܝ ܚܘܬ ܚܕ ܥܩܪܐ ܡܥܦܦܢ ܡܢܝܢܐ. ܝܥܢܝ ܦܐܫ ܠܝ ܥܩܪܐ ܬܪܝ ܒܝܬ 18. ܕܐܬܚ ܡܚܚ ܬܪܝ ܒܝܬ ܬܡܢܝܐ ܝܠܗ 16، ܚܕ ܓܘ ܐܝܕܢ، ܬܪܝ ܒܝܬ ܚܕ ܬܪܝ ܘܚܕ ܬܠܬܐ، ܘܝܕܥܚ ܐܚܢܝ ܥܩܪܐ 36 ܟܡܐ ܝܠܗ؟ ܝܠܗ ܐܫܬܐ، ܣܒܒ ܐܫܬܐ ܒܝܬ ܐܫܬܐ ܟܡܐ ܦܠܛܐ ܠܝ؟ 36. ܐܝܕܢ ܚܙܝܡܘܢ ܐܝܓܗ ܕܝܗ ܟܠ ܚܕ ܦܪܝܫܐ ܥܩܪܐ ܕܝܗ ܠܐ ܟܐ ܡܨܝܐ ܫܪܚ ܗܘܐ ܠܗ. ܒܣ ܥܘܦܦ ܠܢ ܐܢܐ ܥܩܪ̈ܐ ܒܚܕܕܐ، ܩܡ ܡܬܚ ܠܗ ܚܘܬ ܚܕ ܥܩܪܐ، ܦܠܛ ܠܗ ܚܕ ܡܢܝܢܐ ܡܢ ܕܐܢ ܥܩܪ̈ܐ ܕܐܝܬ ܠܗ ܫܪܝܬܐ ܘܦܠܛ ܠܗ ܐܫܬܐ. ܦܐ ܟܠܝܬܐ ܝܠܗ ܐܠܘܟ ܝܠܘܦܐ، ܚܕܟܐ ܓܪܓ ܡܬܚܡܢܬ ܒܕܝܗ. ܐܝܬܠܢ ܠܐܟܐ ܦܠܚ ܥܩܪܐ ܕ45 ܥܠ ܥܩܪܐ ܕ20. ܠܐ ܥܩܪܐ ܕ45 ܐܝܬ ܠܗ ܫܪܝܬܐ ܘܠܐ ܥܩܪܐ ܕ20 ܐܝܬ ܠܗ ܫܪܝܬܐ. حتى ܐܢ ܕܥܪܚ ܡܬܚ ܠܗ ܟܠܗ ܚܘܬ ܚܕ ܥܩܪܐ، ܡܨܚ ܡܬܚ ܠܗ ܟܠܗ ܚܘܬ ܚܕ ܥܩܪܐ، ܒܠܟܐ ܓܕܡܝ ܡܚܕܕܐ. ܦܐ ܕܐܬܚ ܫܪܝܬܐ، ܐܝܬܠܢ 45 ܥܠ 20، ܟܠܗ ܡܬܚ ܠܗ ܚܘܬ ܚܕ ܥܩܪܐ. ܡܨܚ ܕܐܬܚ ܓܕܡܚ ܠܗܢ، 45 ܘ20، ܬܪܝ ܩܒܠܝ ܥܠ ܚܡܫܐ، ܥܠ ܚܡܫܐ ܐܪܒܥܐ، ܥܠ ܚܡܫܐ ܬܫܥܐ. ܐܘ ܡܐܟ ܕܝܠܗ ܥܒܝܕܐ ܟܬܒܐ، ܟܬܒܐ ܡܘܕܝ ܝܠܗ ܥܒܝܕܐ؟ ܗܘ ܟܬܝܒܐ 45 ܝܬܝܐ ܡܢ ܬܫܥܐ ܒܝܬ ܚܡܫܐ، ܟܠܗ ܚܘܬ ܥܩܪܐ، ܥܠ، ܐܘ ܟܠܗ ܡܬܬ ܠܗ ܚܘܬ ܚܕ ܥܩܪܐ، 20 ܝܬܝܐ ܡܢ ܐܪܒܥܐ ܒܝܬ ܚܡܫܐ، ܚܪܬܐ ܝܠܗ ܓܕܝܡܐ ܚܡܫܐ ܡܢ ܚܡܫܐ، لأن ܥܘܦܦܐ ܝܠܗ ܒܝܢܝܗܝ، ܥܠܝܐ ܘܬܚܬܝܐ، ܐܝܬ ܒܝܢ ܥܠܝܐ ܥܘܦܦܐ ܘܬܚܬܝܐ ܥܘܦܦܐ، ܦܐ ܡܨܚ ܓܕܡܬ ܥܠܝܐ ܡܢ ܬܚܬܝܐ، ܚܡܫܐ ܦܠܚ ܚܡܫܐ، ܦܠܛܐ ܠܝ ܚܕ، ܦܐ ܦܝܫܐ ܠܗ ܬܡܐ ܬܫܥܐ ܥܠ ܐܪܒܥܐ، نفس ܡܢܕܝ ܝܠܗ. ܓܕܡܬ ܚܕ ܪܫܐ، ܐܘ ܥܘܦܦܐ ܕܐܢܝ ܡܢܝܢܐ ܝܠܗ، ܚܪܬܐ ܓܕܡܬ ܕܪܣܬ ܝܠܗ. ܕܝܗ ܕܐܬܚ، ܐܘܐ ܥܩܪܐ، ܐܚܢܝ ܝܕܥܚ ܬܫܥܐ ܐܝܬ ܠܗ ܫܪܝܬܐ ܚܘܬ ܥܩܪܐ، ܘܐܪܒܥܐ ܐܝܬ ܠܗ ܫܪܝܬܐ ܚܘܬ ܥܩܪܐ، ܕܥܪܚ ܡܕܥܪܚ ܠܗ ܥܩܪܐ ܕܬܫܥܐ ܥܠ ܥܩܪܐ ܕܐܪܒܥܐ، ܘܫܘܐ ܝܠܗ ܬܠܬܐ ܥܠ ܬܪܝ. ܦܐ ܫܪܝܐ ܠܢ ܒܐܝܐ ܐܘܪܚܐ. واضح ܝܠܗ؟ لأن ܠܐ ܡܨܚ ܫܪܚ ܠܗ ܟܠ ܚܕ ܒܚܘܕܗ ܕܝܗ. ܦܐ ܕܐܬܚ ܫܪܚ ܠܗ، ܐܘ ܐܝܬ ܠܢ ܐܘܪܚܐ ܐܚܪܬܐ ܚܕܟܡܐ ܡܨܝ ܥܒܕܝ. طبعا ܪܒܐ ܪܒܐ ܐܘܪ̈ܚܬܐ، ܐܘܪܚܐ ܬܪܝܢܬܐ، ܡܨܬ ܥܩܪܐ ܕ45 ܥܠ ܥܩܪܐ ܕ20، ܗܪ ܡܐܟ ܕܝܠܗ ܫܪܬ ܠܗ، ܦܝܫܐ ܠܘܟ ܥܩܪܐ ܕܬܫܥܐ ܐܡܪܢ ܒܝܬ ܥܩܪܐ ܕܚܡܫܐ، ܥܩܪܐ ܕܐܪܒܥܐ ܐܡܪܝ ܒܝܬ ܚܡܫܐ. ܚܪܬܐ ܥܩܪܐ ܕܬܫܥܐ ܒܝܬ ܥܩܪܐ ܕܚܡܫܐ ܥܠ ܥܩܪܐ ܕܐܪܒܥܐ، ܦܠܛ ܠܗ ܥܩܪܐ ܕܬܪܝ. ܥܩܪܐ ܕܬܫܥܐ ܝܠܗ ܬܠܬܐ، ܥܩܪܐ ܕܚܡܫܐ ܨܠܝܐ، ܥܩܪܐ ܕܐܪܒܥܐ ܝܠܗ ܬܪܝ، ܥܩܪܐ ܕܚܡܫܐ، ܥܩܪܐ ܕܚܡܫܐ ܦܠܚ ܥܩܪܐ ܕܚܡܫܐ ܚܕ، ܦܐ ܦܠܛ نفس ܦܘܢܝܐ. ܪܒܐ ܐܘܪ̈ܚܬܐ ܐܝܬ ܓܢ، ܒܣ ܐܢܬ ܛܥܝܬ ܗܝ ܐܘܪܚܐ ܒܘܫ ܟܪܝܬܐ ܒܘܫ ܣܢܝܐ ܐܠܘܟ. ܦܐ رأسا ܐܟܐ ܡܨܚ ܥܒܕܚ ܡܘܕܝ؟ 45 ܦܠܚ 20، ܦܠܛܐ ܠܘܟ ܬܫܥܐ ܥܠ ܐܪܒܥܐ، ܥܩܪܐ ܕܬܫܥܐ ܟܡܐ ܝܠܗ؟ ܬܠܬܐ ܝܠܗ، ܥܩܪܐ ܕܐܪܒܥܐ ܟܡܐ ܝܠܗ؟ ܬܪܝ ܝܠܗ. ܦܐ ܐܝܐ ܝܠܗ ܡܦܠܚܬܐ ܕܝܗ، ܡܘܦܠܚ ܠܢ ܐܢܐ ܩܢܘܢ̈ܐ ܕܥܘܦܦܐ ܘܦܠܝܚܘܬܐ، ܒܣ ܩܡ ܡܦܠܚܚ ܠܗ ܡܢ ܣܡܠܐ ܠܝܡܝܢܐ. ܝܥܢܝ ܐܝܬ ܗܘܐ ܠܝ ܥܩܪܐ ܒܝܬ ܒܝܬ ܓܡܠ، ܩܡ ܡܬܚ ܠܗ ܟܠܗ ܚܘܬ ܚܕ ܥܩܪܐ. ܐܝܬ ܗܘܐ ܠܢ ܥܩܪܐ ܕܥܠܝܐ ܘܬܚܬܝܐ ܦܪܝܫܐ ܝܗܘܐ، ܟܠܗ ܡܨܝܢ ܩܡ ܡܕܥܪܚ ܠܗ ܚܘܬ ܚܕ ܥܩܪܐ. ܦܐ ܐܬܚ ܫܩܠܚ ܕܘܪܫܐ ܐܠܝܗܝ. ܕܘܪܫܐ ܕܚܕ ܬܪܝ. ܦܪܥܬ 10. ܫܘܐܠܐ ܬܪܝ، ܐܝܬܠܘܟ ܥܦܝܦ ܐܘ ܦܠܚ ܘܟܬܘܒ ܟܠ ܦܠܛܐ ܕܥܦܦܐ ܐܘ ܦܠܝܚܘܬܐ ܥܠ ܨܘܪܬܐ ܦܫܝܛܬܐ. ܠܙܡ ܗܘܝܐ ܒܨܘܪܬܐ ܒܘܫ ܦܫܝܛܬܐ. ܫܩܠܚ ܫܘܐܠܐ ܕ14. ܐܝܬܠܢ ܐܪܒܥܐ ܥܩܪܐ ܬܪܝ ܟܠܗ ܡܪܒܥܬܐ. ܫܘܐܠܐ ܕ16، ܐܝܬܠܢ ܥܩܪܐ 18 ܥܠ ܥܩܪܐ ܬܪܝ. ܗܪ ܗܕܟ ܣܘܐܠ 30. ܒܬ ܥܩܪܐ ܕ48. ܘܫܘܐܠܐ ܕ36. ܕܐܬܚ ܫܘܐܠܐ ܩܕܡܝܐ. ܐܝܬܠܢ ܐܪܒܥܐ ܥܩܪܐ ܕܬܪܝ. ܐܚܢܢ ܐܘ ܩܢܘܢ ܗܘ ܫܩܝܠܐ ܝܠܗ، ܐܝܢܝ ܩܢܘܢ ܝܠܗ ܐܘܐ؟ ܥܩܪܐ ܒܝܬ ܟܠܗ ܡܪܒܥܬܐ. ܝܥܢܝ ܐܝܢܝ ܝܠܗ ܥܩܪܐ ܐܟܐ؟ ܬܪܝ ܝܠܗ. ܒܣ ܐܝܬܠܢ ܥܒܘܕܐ. ܦܐ ܡܘ ܒܬ ܥܒܕܚ ܒܐܘܐ ܥܒܘܕܐ؟ ܡܘܕܝ ܡܥܢܝܐ ܕܐܪܒܥܐ ܥܩܪܐ ܬܪܝ ܟܠܗ ܡܪܒܥܬܐ؟ ܝܥܢܝ ܐܪܒܥܐ ܥܩܪܐ ܬܪܝ ܒܝܬ ܐܪܒܥܐ ܥܩܪܐ ܬܪܝ. ܦܐ ܐܪܒܥܐ ܐܣܐ ܬܪܝ، ܝܥܢܝ ܐܪܒܥܐ ܒܝܬ ܐܪܒܥܐ. ܘܟܠܢ ܝܕܥܚ ܐܪܒܥܐ ܒܝܬ ܐܪܒܥܐ ܟܡܐ ܝܠܗ؟ ܝܠܗ 16. ܕܐܬܚ، ܐܝܬܠܢ ܩܢܘܢ، ܡܘܕܝ ܝܠܗ ܒܐܡܪܐ ܩܢܘܢ؟ ܐܢ ܗܘܐ ܠܝ ܥܩܪܐ ܒܝܬ ܟܠܗ ܐܣܐ ܬܪܝ، ܥܩܪܐ ܡܢ ܡܪܒܥܬܐ ܐܙܠ، ܡܘ ܦܠܛ ܠܝ؟ ܒܝܬ. ܐܝܕܢ ܡܘ ܐܝܬܓܢ ܒܝܢ ܐܪܒܥܐ ܘܥܩܪܐ؟ ܐܝܬܓܢ ܒܝܬ. ܐܝܓܗ ܕܠܐ ܚܣܐ ܚܕ ܡܢܕܝ، ܝܥܢܝ ܒܝܬ ܝܠܗ. ܐܡܪܢ ܥܩܪܐ ܬܪܝ ܡܪܒܥܐ، ܡܪܒܥܐ ܡܢ ܥܩܪܐ ܒܐܙܠ، ܒܣ ܦܝܫܐ ܠܝ ܬܡܐ ܟܡܐ؟ ܬܪܝ. ܦܘܬ ܕܐܝܢܝ ܩܢܘܢ؟ ܦܘܬ ܕܐܘܐ ܩܢܘܢ. ܝܥܢܝ ܐܪܒܥܐ ܐܣܐ ܬܪܝ، ܐܪܒܥܐ ܒܝܬ ܐܪܒܥܐ 16. ܕܝܗ ܥܩܪܐ ܒܝܬ ܟܠܗ ܡܪܒܥܬܐ، ܥܩܪܐ ܡܢ ܡܪܒܥܬܐ ܐܙܠ، ܒܣ ܦܝܫܐ ܒܝܬ، ܝܥܢܝ ܒܣ ܦܝܫܐ ܠܝ ܬܪܝ. ܕܐܬܚ ܡܚܚ 16 ܒܝܬ ܬܪܝ، ܬܪܝ ܒܝܬ ܐܫܬܐ، 12 ܚܕ ܓܘ ܐܝܕܢ، ܬܪܝ ܒܝܬ ܚܕ، ܬܪܝ ܘܚܕ، ܬܠܬܐ. ܦܐ ܦܠܛܐ ܦܘܢܝܢ 32. ܕܐܬܚ ܠܐܘܐ ܐܚܪܢܐ. ܐܝܬܠܝ ܥܩܪܐ 18 ܥܠ ܥܩܪܐ ܬܪܝ. ܥܩܪܐ ܬܪܝ ܡܢ ܥܩܪܐ ܕܠܝܬ ܠܗ ܫܪܝܬܐ، ܐܦ 18 ܠܝܬ ܠܗ ܫܪܝܬܐ ܕܝܗ. ܦܐ ܡܓܪܒܚ. ܐܘܐ ܐܝܢܝ ܩܢܘܢ ܝܠܗ؟ ܐܘ ܬܠܬܐ. ܐܝܬܠܢ ܥܩܪܐ ܒܝܬ ܒܘܫ ܥܩܪܐ ܓܡܠ، ܡܨܚ ܡܕܥܪܚ ܠܗ ܒܐܝܐ ܨܘܪܬܐ. ܒܠܟܐ ܥܠܝܐ ܓܕܡ ܡܢ ܬܚܬܝܐ. ܐܝܕܢ ܫܪܝܐ، ܕܐܬܚ ܫܩܠܚ 18 ܥܠ ܬܪܝ، ܟܠܗ ܕܝܪܚ ܠܗ ܚܘܬ ܚܕ ܥܩܪܐ، ܚܘܬ ܚܕ ܥܩܪܐ. ܐܝܬܠܢ ܩܕܡܬܐ ܥܠ ܬܪܝ ܚܕ، ܥܠ ܬܪܝ ܬܫܥܐ. ܬܫܥܐ ܦܠܚܐ ܟܡܐ ܦܠܛܐ؟ ܗܪ ܬܫܥܐ ܚܘܬ ܥܩܪܐ. ܘܥܩܪܐ ܕܬܫܥܐ ܟܡܐ ܝܠܗ؟ ܬܠܬܐ. ܬܫܥܐ ܥܠ ܚܕ ܡܨܚ ܟܬܒܚ ܠܗ ܬܫܥܐ، لأن ܬܫܥܐ ܟܡܐ ܚܕܬ̈ܐ ܐܝܬ ܒܗ؟ ܐܝܬ ܒܗ ܬܫܥܐ. ܥܩܪܐ ܕܬܫܥܐ ܟܡܐ ܝܠܗ؟ ܬܠܬܐ ܝܠܗ. ܕܐܬܚ ܫܘܐܠܐ ܕ30. ܐܦ ܐܟܐ ܥܩܪܐ ܬܠܬܐ ܡܢ ܥܩܪܐ ܕܠܝܬ ܠܗ ܫܪܝܬܐ. ܗܪ ܗܕܟ 48. ܒܣ ܡܨܚ ܡܦܫܛܬ ܠܗ ܗܕܟܐ ܠܐ، لأن ܥܩܪܐ ܬܠܬܐ ܝܠܗ ܒܨܘܪܬܐ ܒܘܫ ܦܫܝܛܬܐ. ܒܣ 48 ܐܢ ܫܪܬ ܠܗ ܦܫܛܐ ܐܚܪܢܐ. ܒܣ ܐܚܢܝ ܠܐ ܡܦܫܛܚ ܠܗ، ܕܐܬܚ ܡܓܪܒܚ ܡܚܚ ܠܗ، ܒܠܟܐ ܦܠܛ ܠܢ ܚܕ ܡܢܝܢܐ ܚܘܬ ܥܩܪܐ ܐܝܬ ܠܗ ܫܪܝܬܐ. ܡܓܪܒܬ. ܕܐܬܚ ܡܚܚ. ܡܨܝܬ ܠܗ ܥܩܪܐ ܚܘܬ ܚܕ ܥܩܪܐ ܘܟܬܒܬ ܬܠܬܐ ܒܝܬ 48. ܐܘܐ ܐܝܢܝ ܩܢܘܢ ܝܠܗ؟ ܐܘ ܩܕܡܝܐ ܡܢ ܣܡܠܐ ܩܡ ܡܕܥܪܚ ܠܗ ܠܝܡܝܢܐ. ܘܕܐܬܚ ܡܚܚ ܬܠܬܐ ܒܝܬ ܬܡܢܝܐ، 24، ܬܪܝ ܓܘ ܐܝܕܢ، ܬܠܬܐ ܒܝܬ ܐܪܒܥܐ، 12، ܘܬܪܝ، 14، ܘܟܠܢ ܝܕܥܚ ܟܬܝܒܐ ܝܠܗ ܩܡ ܕܐܢܐ ܥܩܪܐ ܕܐܝܬ ܠܗ ܫܪܝܬܐ، ܥܩܪܐ ܕ144 ܟܡܐ ܝܠܗ؟ 12. ܦܐ ܡܘܬܒ ܠܢ ܒܨܘܪܬܐ ܒܘܫ ܦܫܝܛܬܐ. ܐܝܬܠܢ ܐܘܐ ܐܚܪܝܐ 15 ܥܩܪܐ ܬܡܢܝܐ ܥܠ ܥܩܪܐ ܕ18. ܐܦ ܐܘܐ ܡܨܚ ܐܝܐ ܬܡܢܝܐ ܘ18 ܡܬܚ ܠܗ ܚܘܬ ܚܕ ܥܩܪܐ. ܦܐ ܡܘ ܦܝܫܐ؟ ܫܪܝܐ ܦܝܫܐ 15 ܫܘܐ ܥܩܪܐ ܬܡܢܝܐ ܥܠ 18. 15، ܡܘ ܐܝܬ ܒܝܢ 15 ܘܥܩܪܐ؟ ܒܝܬ. ܠܐ ܢܫܚ، ܒܝܬ ܐܝܬ ܓܢ. ܐܟܐ ܐܝܬܠܢ ܩܕܡܬܐ ܥܠ ܬܪܝ ܐܪܒܥܐ، ܥܠ ܬܪܝ ܬܫܥܐ. ܟܠܗ ܝܠܗ ܚܘܬ ܚܕ ܥܩܪܐ، ܐܪܒܥܐ ܥܠ ܬܫܥܐ. ܕܐܬܚ ܥܩܪܐ ܦܠܚ ܠܗ ܠܥܠܝܐ، ܦܝܫܐ ܥܩܪܐ ܕܐܪܒܥܐ ܥܠ ܥܩܪܐ ܕܬܫܥܐ. ܘܫܘܐ 15 ܒܝܬ. ܥܩܪܐ ܕܐܪܒܥܐ ܬܪܝ ܝܠܗ، ܥܩܪܐ ܕܬܫܥܐ ܬܠܬܐ ܝܠܗ. ܐܚܢܝ ܓܘ ܥܘܦܦܐ ܕܬܘܪ̈ܐ، طبعا ܐܘܐ ܡܨܚ ܬܚܬܝܐ ܕܝܗ ܟܡܐ ܝܠܗ؟ ܚܕ ܐܦ ܦܝܫ ܠܗ ܬܘܪ̈ܐ. ܓܘ ܥܘܦܦܐ ܕܬܘܪ̈ܐ ܡܘ ܥܒܕܚ؟ ܓܕܡܚ ܥܠܝܐ ܡܢ ܬܚܬܝܐ ܐܢ ܐܝܬ ܓܢ ܩܕܡܬܐ. ܐܝܬ ܩܕܡܬܐ؟ ܗܐ. ܐܝܬ ܓܢ ܒܝܢ 15 ܘܬܠܬܐ ܬܪܝ ܩܒܠܝ ܩܕܡܬܐ ܥܠ ܬܠܬܐ ܐܘ ܦܠܚܬܐ ܥܠ ܬܠܬܐ. ܦܥܠ ܬܠܬܐ ܚܕ، ܥܠ ܬܠܬܐ ܚܡܫܐ. ܦܝܫܐ ܚܡܫܐ ܒܬܪܝ 10، ܬܚܬܝܐ ܦܪܝܩܐ ܝܠܗ، ܦܝܫܐ ܝܠܗ ܚܕ، ܚܕ ܒܝܬ ܚܕ، ܚܕ، ܘ10 ܥܠ ܚܕ ܦܠܛܐ ܗܪ 10. ܦܐܝܕܢ ܐܘܐ ܝܠܗ ܦܘܢܝܐ ܒܨܘܪܬܐ ܒܘܫ ܦܫܝܛܬܐ. ܐܝܕܢ ܡܨܚ ܩܢܘܢܐ ܐܡܪܢܝ ܡܢ ܣܡܠܐ ܡܕܥܪܚ ܠܗ ܠܝܡܝܢܐ، ܡܢ ܝܡܝܢܐ ܐܙܠ ܣܡܠܐ ܕܪܣܬ ܝܠܗ ܩܢܘܢܐ ܕܝܢܝ. ܦܐ ܐܝܐ ܝܠܗ ܥܘܦܦܐ ܕܥܩܪ̈ܐ ܘܦܠܝܚܘܬܝܗܝ. ܕܐܬܚ ܕܝܐ ܡܠܘܐܐ ܐܚܪܢܐ ܚܕ ܬܠܬܐ ܐܝܬܠܢܝ ܦܫܛܬܐ ܕܟܡܝܘܬܐ ܥܩܪܝܐ. ܐܝܬܠܢܝ ܚܕ ܬܠܬܐ. ܐܝܬܠܗܘܢ ܓܘ ܟܬܒܐ ܣܘܪܬ ܦܥܘܐ ܒܝܬ، ܐܟܘ ܡܘܬܒܐ ܕܠܬ ܫܘܦ ܚܡܫܐ، ܐܝ 35 ܝܠܗ. ܩܡ ܕܐܬܚ ܕܥܒܪܚ ܠܐܢܐ، ܐܝܬܠܢܝ ܣܚ̈ܐ ܕܡܝܝ̈ܐ ܥܩܪܝ̈ܐ، ܣܚ̈ܐ ܕܡܝܝ̈ܐ. مثلا، ܘܐܢܝ ܝܠܗ ܣܚ̈ܐ ܠܐ ܕܡܝܝ̈ܐ ܥܩܪܝ̈ܐ. ܐܝܬܠܢܝ ܡܝܕܥܬܐ ܗܘܠܗ ܓܘ ܟܬܒܐ ܦܪܬܐ 12، بداية ܟܬܒܐ، ܣܚ̈ܐ ܥܩܪܝ̈ܐ ܕܡܝܝ̈ܐ، ܐܘ ܣܚ̈ܐ ܕܡܝܝ̈ܐ ܝܠܗ ܣܚ̈ܐ ܗܘܐ ܓܘܝܗܝ ܡܥܩܪܐ ܒܝܬܐ. ܗܘܝ ܘܠܢܝ ܣܚ̈ܐ ܕܡܝܝ̈ܐ ܡܐܟ ܕܐܢܝ، مثلا، ܬܪܝ ܥܩܪܐ ܕܚܡܫܐ، ܐܘܐ ܣܚܐ ܝܠܗ، ܐܘܐ ܚܕ ܣܚܐ ܝܠܗ. لأن ܣܚܐ ܡܘ ܗܘܐ ܒܝܢ ܥܩܪܐ ܘܡܢܝܢܐ؟ ܒܝܬ. لأن ܐܡܪܢܝ ܬܪܝ ܝܠܗ ܥܒܘܕܐ ܕܥܩܪܐ. ܗܪ ܗܕܟ ܐܝܬܠܢܝ ܐܪܒܥܐ ܥܩܪܐ ܕܚܡܫܐ ܝܠܗ ܣܚܐ. ܐܢܐ ܬܪܝ ܣܚ̈ܐ ܐܪܐ ܕܡܝܝܐ ܝܠܗ، ܗܐ ܕܡܝܝܐ ܝܠܗ، ܣܒܒ ܐܝܬܠܗܝ ܡܥܩܪܐ ܒܝܬܐ، ܝܥܢܝ ܐܝܬܠܗܝ ܥܩܪܐ ܝܬܐ. ܡܕܡ ܐܝܬܠܗܝ ܥܩܪܐ ܝܬܐ، إذن ܐܢܐ ܬܪܝ ܣܚ̈ܐ ܡܘܕܝ ܝܠܗ؟ ܕܡܝܝܐ. ܗܪ ܗܕܟ ܐܝܬܠܢܝ ܐܫܬܐ ܥܩܪܐ ܕܣܡܟܬ، ܐܫܬܐ ܥܩܪܐ ܕܣܡܟܬ، ܘܐܝܬܠܢܝ ܬܪܝ ܥܩܪܐ ܕܣܡܟܬ. ܐܪܐ ܐܢܐ ܣܚ̈ܐ ܕܡܝܝܐ ܝܠܗ، ܗܐ ܕܡܝܝܐ ܝܠܗ، ܣܒܒ ܐܝܬܠܗܝ ܡܥܩܪܐ ܝܬܐ. ܥܩܪܐ ܕܣܡܟܬ، ܐܦ ܐܟܐ ܐܝܬܠܢ ܥܩܪܐ ܕܣܡܟܬ. ܐܡܪܢ ܐܘܐ ܣܚܐ ܝܠܗ، ܡܢܝܢܐ ܥܦܦܐ ܒܥܩܪܐ ܣܚܐ ܝܠܗ، ܣܒܒ ܐܘܐ ܝܠܗ ܥܒܘܕܐ ܕܥܩܪܐ، ܐܦ ܐܘ ܐܚܪܢܐ ܝܠܗ ܣܚܐ، إذن ܐܢܐ ܬܪܝ ܣܚ̈ܐ ܡܘܕܝ ܝܠܗ؟ ܕܡܝܝܐ ܝܠܗ. ܗܪ ܗܕܟ ܗܘܠܗ ܝܗܒܠܘܟܘܢ مثلا ܛܘܦܣܐ ܬܠܬܐ ܥܩܪܐ ܕܐܪܒܥܐ ܕܠܬ، ܘܐܝܬܠܘܟܘܢ ܥܩܪܐ ܕܐܪܒܥܐ ܕܠܬ. ܐܟܐ ܥܒܘܕܐ ܟܡܐ ܝܠܗ؟ ܬܠܬܐ ܝܠܗ. ܐܟܐ ܠܐ ܟܬܝܒܐ ܥܒܘܕܐ، ܒܣ ܗܘ ܐܝܬ ܥܒܘܕܐ ܟܡܐ ܝܠܗ؟ ܚܕ ܝܠܗ. ܬܪܝܢܝ ܐܢܐ ܣܚ̈ܐ ܝܠܗ، ܐܘܐ ܣܚܐ ܒܚܘܕܗ ܝܠܗ، ܘܐܘܐ ܣܚܐ ܐܚܪܢܐ ܝܠܗ. ܐܪܐ ܕܡܝܝܐ ܝܠܗ، ܗܐ ܕܡܝܝܐ ܝܠܗ، ܣܒܒ ܐܝܬܠܗܝ ܥܩܪܐ ܝܬܐ، ܦܐ ܒܗܘܝ ܕܡܝܝܐ. مثلا ܐܝܬܠܢܝ ܚܕ ܛܘܦܣܐ ܐܚܪܢܐ، ܬܪܝ ܘܥܩܪܐ ܕ15. ܐܟܐ ܐܝܬܠܝ ܥܩܪܐ 15 ܐܘܐ ܣܚܐ، ܐܟܐ ܐܝܬܠܝ ܥܩܪܐ 15؟ ܠܐ. إذن ܣܚܐ ܒܪܝܐ ܗܘܐ ܡܢܝܢܐ، ܐܘ ܒܪܝܐ ܗܘܐ ܥܩܪܐ، ܐܘ ܒܪܝܐ ܗܘܐ ܡܢܝܢܐ ܥܦܦܐ ܒܝܬ ܥܩܪܐ. ܦܐ ܐܢܐ ܬܪܝ ܣܚ̈ܐ ܝܠܗ، ܐܘܐ ܣܚܐ ܚܘܕܗ ܒܣ ܡܢܝܢܐ ܝܠܗ، ܐܘܐ ܣܚܐ ܚܘܕܗ ܒܣ ܥܩܪܐ ܝܠܗ. ܐܚܢܝ ܐܡܪܢ ܐܝܡܢ ܬܪܝ ܣܚ̈ܐ ܗܘܝ ܕܡܝܝܐ؟ ܐܢ ܗܘܐ ܠܗܝ ܡܥܩܪܐ ܝܬܐ، ܝܥܢܝ ܗܘܐ ܠܗܝ ܥܩܪܐ ܝܬܐ، نفس ܕܥܩܪܐ. ܦܐ ܐܟܐ ܐܝܬܠܝ ܥܩܪܐ ܕ15، ܐܟܐ ܠܝܬܠܝ، إذن ܐܢܐ ܡܘܕܝ ܝܠܗ؟ ܠܐ ܕܡܝܝܐ ܝܠܗ. ܗܪ ܗܕܟ ܐܝܬܠܢܝ ܥܩܪܐ ܐܫܬܐ ܣܡܟܬ، ܡܨܚ ܟܬܒܚ ܠܗ ܠܐܟܐ. ܥܩܪܐ ܕܐܫܬܐ ܣܡܟܬ ܒܚܘܕܗ، ܐܘܐ ܣܚܐ ܝܠܗ، ܘܥܩܪܐ ܕܟܠܗ ܚܘܬ ܥܩܪܐ ܐܫܬܐ ܣܡܟܬ. ܐܟܐ ܐܢ ܚܙܚ ܥܩܪܐ ܐܝܢܝ ܝܠܗ؟ ܐܫܬܐ ܝܠܗ. ܐܟܐ ܥܩܪܐ ܐܝܢܝ ܝܠܗ؟ ܐܫܬܐ ܣܡܟܬ ܝܠܗ. ܕܡܝܝܐ ܝܠܗ ܐܢܐ ܥܩܪ̈ܐ؟ ܠܐ. إذن ܐܢܐ ܬܪܝ ܣܚ̈ܐ ܠܐ ܕܡܝܝܐ ܝܠܗ، ܐܘܐ ܣܚܐ ܘܐܘܐ ܣܚܐ ܠܐ ܕܡܝܝܐ ܝܠܗ. ܗܪ ܗܕܟ ܐܝܬܠܘܟܘܢ ܬܠܬܐ ܥܩܪܐ ܬܪܝ، ܘܐܝܬܠܘܟܘܢ ܥܩܪܐ ܕܬܠܬܐ. ܐܘܐ ܣܚܐ ܝܠܗ ܘܐܘܐ ܣܚܐ ܝܠܗ. ܐܡܝܪܢ ܣܚܐ ܒܪܝܐ ܗܘܐ ܒܣ ܡܢܝܢܐ، ܒܪܝܐ ܗܘܐ ܒܣ ܥܩܪܐ، ܐܘ ܒܪܝܐ ܗܘܐ ܡܢܝܢܐ ܥܦܦܐ ܒܥܩܪܐ. زين، ܐܢܐ ܬܪܝ ܣܚ̈ܐ ܕܡܝܝܐ ܝܠܗ؟ أكيد ܠܐ. ܠܡܘ ܠܐ؟ لأن ܠܝܬ ܠܗ ܥܩܪܐ ܝܬܒ. فܐܢܐ ܣܚ̈ܐ ܝܠܗ ܠܐ ܕܡܝܝܐ. فܚܫܒܢ ܕܝܠܢܝ ܐܝܢܝ ܝܠܗ ܣܚ̈ܐ ܕܡܝܝܐ، ܐܝܢܝ ܝܠܗ ܠܐ ܕܡܝܝܐ. ܐܡܝܪܢ ܣܚ̈ܐ ܕܡܝܝܐ ܐܝܬ ܠܗ ܥܩܪܐ ܝܬܒ. ܣܚ̈ܐ ܠܐ ܕܡܝܝܐ ܐܝܬ ܠܗ ܥܩܪܐ ܠܐ ܗܘܝ ܝܬܒ، ܠܐ ܝܠܗ ܕܡܝܝܐ. ܕܐܬܚ ܠܡܠܘܐܐ ܕܝܢܝ، ܐܝܬܠܢܝ ܕܐܟܝ ܓܡܥܚ ܘܡܒܨܪܚ ܣܚ̈ܐ ܥܩܪ̈ܝܐ. ܩܕܡ ܕܐܬܚ ܡܓܡܥܚ، ܐܝܓܗ ܕܟܢܫܬ ܐܘ ܡܒܨܪܬ، لازم ܗܘܝ ܠܘܟ ܣܚ̈ܐ ܕܡܝܝܐ. ܐܝܬܠܘܟܘܢ ܡܥܝܪܢܘܬܐ ܩܕܡ ܛܘܦܣܐ ܚܕ، ܒܐܡܪܐ ܡܨܬ ܟܢܫܬ ܣܚ̈ܐ ܕܡܝܝܐ ܐܘ ܡܒܨܪܬ ܠܗ. ܝܥܢܝ ܒܣ ܐܢܝ ܣܚ̈ܐ ܡܨܚ ܡܓܡܥܚ ܘܡܒܨܪܚ، ܒܣ ܐܢ ܕܡܝܝܐ. مثلا ܐܝܬܠܢܝ ܐܟܐ ܛܘܦܣܐ، ܗܘܠܗ ܐܡܪܐ ܠܝ ܟܢܫ ܬܠܬܐ ܥܩܪܐ ܕܫܒܥܐ ܝܬܝܪ ܬܡܢܝܐ ܥܩܪܐ ܕܫܒܥܐ. طبعا ܐܘܐ ܣܚܐ ܝܠܗ، ܘܐܘܐ ܣܚܐ ܚܘܕܐ ܝܠܗ. ܡܘ ܐܝܬܓܢ ܒܝܢ ܣܚܐ ܘܣܡܟܐ؟ طبعا ܐܝܐ ܟܠܗ ܝܠܗ ܟܡܝܘܬܐ ܥܩܪܝܬܐ، ܟܡܝܘܬܐ ܥܩܪܝܬܐ ܬܪܨܐ ܡܢ ܣܚ̈ܐ ܘعمليات ܕܟܘܢܫܐ ܐܘ ܒܘܨܪܐ. ܡܘ ܦܪܫ ܒܝܢ ܣܚܐ ܘܣܚܐ ܓܘ ܟܡܝܘܬܐ؟ ܝܢ ܝܬܝܪ ܝܢ ܒܨܪ. ܠܝܬ ܒܝܬ ܘܦܠܚ، ܝܢ ܝܬܝܪ ܝܢ ܒܨܪ. فܐܢܐ ܬܪܝ ܣܚ̈ܐ ܕܐܟܝ ܕܐܬܚ ܡܓܡܥܚ ܠܗ، ܡܘ ܡܓܡܥܚ ܓܘܝܗܝ؟ ܐܡܝܪܢ ܐܢܐ ܬܠܬܐ ܩܪܚ ܠܗ ܥܒܘܕܐ، ܠܐ؟ ܥܩܪܐ ܕܫܒܥܐ. ܬܡܢܝܐ ܝܠܗ ܥܒܘܕܐ ܕܥܩܪܐ ܕܫܒܥܐ ܓܘ ܣܚܐ ܐܚܪܢܐ. ܡܘܕܝ ܕܐܬܚ ܡܓܡܥܬ؟ ܕܐܬܚ ܡܓܡܥܬ ܥܒܘܕܐ. ܕܐܬܚ ܬܠܬܐ ܝܬܝܪ ܫܒܥܐ. ܥܩܪܐ ܕܫܒܥܐ ܡܘܕܝ ܥܒܕܚ ܒܝܗ ܕܝܗ؟ ܚܡܚ ܠܗ. ܚܡܚ ܠܗ. ܣܒܒ ܚܙܝܐ ܝܬܘܢ ܐܢܐ ܣܚ̈ܐ ܡܘܕܝ ܝܠܗ؟ ܕܡܝܝܐ. ܘܐܡܝܪܢ ܐܝܢܝ ܡܓܡܥܚ؟ ܒܣ ܣܚ̈ܐ ܕܡܝܝܐ. ܥܩܪܐ ܕܫܒܥܐ ܒܨܠܐ ܒܚܡܚ ܠܗ، فܦܠܛܐ ܦܘܢܝܐ ܬܠܬܐ ܝܬܝܪ ܫܒܥܐ ܦܠܛܐ 10 ܥܩܪܐ ܕܫܒܥܐ. ܐܝܐ ܝܠܗ ܟܘܢܫܐ ܕܐܝܐ ܣܚ̈ܐ. ܕܐܬܚ ܠܐܟܐ ܐܝܬܠܢ ܡܒܨܪ. ܟܡܐ ܣܚ̈ܐ ܝܠܗ ܐܢܐ؟ ܬܪܝ ܣܚ̈ܐ. ܡܘ ܦܪܫ ܒܝܢܝܗܝ؟ ܒܨܪ. ܬܫܥܐ ܝܠܗ ܐܡܝܪܢ ܥܒܘܕܐ ܕܐܘܐ ܣܚܐ ܩܕܡܝܐ. 35 ܝܠܗ ܥܒܘܕܐ ܕܣܚܐ ܬܪܝܢܐ. ܐܡܝܪܢ ܡܘܕܝ ܡܒܨܪܚ ܓܘܝܗܝ؟ ܥܒܘܕܐ. ܐܢܐ ܣܚ̈ܐ ܕܡܝܝܐ ܝܠܗ؟ ܗܐ ܕܡܝܝܐ ܝܠܗ. ܣܒܒ ܐܝܬܠܗ ܥܩܪܐ ܝܬܒ، ܥܩܪܐ ܕܠܬ. نفس ܕܥܩܪܐ ܝܠܗ، ܥܩܪܐ ܕܠܬ. فܐܢܐ ܣܚ̈ܐ، ܡܘܕܝ ܝܠܗ ܣܚ̈ܐ؟ ܕܡܝܝܐ ܝܠܗ، فܡܨܬ ܡܒܨܪܬ ܠܗ. ܓܪܓ شرط ܗܘܝ ܣܚ̈ܐ ܕܡܝܝܐ ܓܘ ܒܘܨܪܐ ܘܓܘ ܟܘܢܫܐ. فܕܐܬܚ ܡܘ ܡܒܨܪܚ؟ ܥܒܘܕܐ ܐܡܝܪܢ. ܬܫܥܐ ܡܒܨܪܚ ܡܢܗ 35. ܥܩܪܐ ܕܕܠܬ، ܡܘܕܝ ܥܒܕܬ ܒܕܝܗ ܥܩܪܐ ܕܕܠܬ؟ ܡܢܚܬ. ܚܡܬ ܠܗ. طبعا ܬܫܥܐ ܐܝܬܠܘܟ ܦܚܠܬܐ، ܟܬܒܐ ܐܡܝܪܢ 35 ܝܠܗ، ܠܐ ܝܠܗ 35، ܦܚܠܬܐ ܬܠܬܐ ܝܠܗ ܒܣ. ܒܣ ܬܠܬܐ ܝܠܗ، ܐܢܐ ܟܬܝܒܐ ܕܠܬ ܟܣ ܕܝܗ، ܒܣ ܐܝ ܒܣ ܬܠܬܐ ܝܠܗ. ܐܡܪܝ ܚܡܫܐ ܝܠܗ، ܠܐ، ܠܐ ܝܠܗ ܚܡܫܐ، ܒܣ ܬܠܬܐ ܝܠܗ. فܦܝܫܐ ܬܫܥܐ ܒܨܪ ܬܠܬܐ ܘܬܫܥܐ ܒܨܪ ܬܠܬܐ ܟܡܐ ܦܠܛܐ ܠܘܟ؟ ܐܫܬܐ ܥܩܪܐ ܒܚܡܬ ܠܗ. ܚܫܒܘܢ ܪܒܐ ܣܢܝܐ ܝܠܗ. ܡܒܨܪܬ ܐܘ ܟܢܫܬ ܥܒܘܕܐ ܕܣܚ̈ܐ ܕܡܝܝܐ ܘܥܩܪܐ ܕܡܝܝܐ ܒܨܠܐ. ܐܝܬܠܢܝ ܦܥܘܐ ܓܡܠ، ܫܩܠܚ ܠܗ، ܘܐܡܪܢ ܠܘܟ ܦܫܛ ܓܘ ܟܬܒܐ ܕܣܘܪܬ ܗܘ ܟܬܝܒܐ ܦܠܚ، ܐܝ ܠܐ ܝܠܗ ܦܠܚ، ܝܠܗ ܦܫܛ. ܐܝܬܠܢܝ ܓܠܘܙܐ، ܓܠܘܙܐ، ܬܡܢܝܐ ܥܩܪܐ ܕܬܠܬܐ ܕܠܬ، ܝܬܝܪ ܐܫܬܐ ܥܩܪܐ ܕܬܪܝ ܕܠܬ، ܝܬܝܪ 10 ܥܩܪܐ ܕܬܠܬܐ ܕܠܬ. ܐܢ ܚܝܪܚ ܒܐܝܐ ܟܡܝܘܬܐ ܓܒܪܝܬܐ ܐܘ ܥܩܪܝܬܐ، ܟܡܐ ܣܚ̈ܐ ܐܝܒܗ؟ ܬܠܬܐ ܣܚ̈ܐ. ܐܡܝܪܢ ܡܘܕܝ ܦܪܫ ܒܝܢ ܣܚܐ ܘܣܚܐ؟ ܝܢ ܝܬܝܪ ܝܢ ܒܨܪ. ܐܝܐ ܒܨܪ ܠܐ ܝܠܗ ܒܨܪ، ܝܠܗ ܪܡܙܐ. ܪܡܙܐ ܕܣܚܐ ܩܕܡܝܐ. ܡܘܕܝ ܝܠܗ ܣܚܐ ܩܕܡܝܐ؟ ܓܠܘܙܐ ܬܡܢܝܐ ܝܠܗ. إذن ܐܟܐ ܡܐܟܐ ܗܠ ܝܬܝܪ ܐܘܐ ܚܕ ܣܚܐ ܝܠܗ. ܡܢ ܝܬܝܪ ܗܠ ܝܬܝܪ ܐܘܐ ܣܚܐ ܐܚܪܢܐ ܝܠܗ. ܐܟܐ ܟܠܗ ܚܕ ܣܚܐ ܝܠܗ ܐܘܐ، لأن ܠܝܬ ܝܬܝܪ ܘܒܨܪ ܒܝܢܝܗܝ. ܦܐ ܟܡܐ ܣܚ̈ܐ ܐܝܬܠܢܝ؟ ܬܠܬܐ. ܡܢ ܕܐܢܐ ܬܠܬܐ ܟܠܗ ܕܡܝܝܐ ܝܠܗ؟ ܠܐ. ܐܝܢܝ ܣܚܐ ܝܠܗ بس ܕܡܝܝܐ؟ ܗܘ ܩܕܡܝܐ ܘܗܘ ܬܠܬܐ. ܗܘ ܩܕܡܝܐ، ܬܪܝ، ܬܠܬܐ. ܐܝܢܝ ܝܠܗ ܕܡܝܝܐ؟ بس ܗܘ ܩܕܡܝܐ ܘܬܠܬܐ. ܣܒܒ ܐܝܬܠܗܝ ܥܩܪܐ ܝܬܐ. ܟܡܐ ܝܠܗ ܥܩܪܝܗܝ؟ ܬܠܬܐ ܕܠܬ، ܐܦ ܐܟܐ ܬܠܬܐ ܕܠܬ. ܐܢ ܚܝܪܚ ܐܟܐ ܝܠܗ بس ܬܪܝ ܕܠܬ. إذن ܠܐ ܝܠܗ ܕܡܝܝܐ ܕܝܗܝ. ܦܐ ܐܝܢܝ ܡܓܡܥܚ ܘܡܒܨܪܚ؟ ܣܚܐ ܩܕܡܝܐ ܘܣܚܐ ܬܠܝܬܝܐ بس. ܦܐ ܕܐܬܚ ܡܘ ܡܒܨܪܚ ܘܡܓܡܥܚ ܓܘܝܗܝ؟ ܐܡܪܢ ܥܒܘܕܐ، ܦܬܚܚ ܩܫܬܐ. ܥܒܘܕܐ ܕܗܘ ܩܕܡܝܐ ܝܠܗ ܓܠܘܙ 8. ܥܒܘܕܐ ܕܬܠܬܐ ܟܡܐ ܝܠܗ؟ ܝܬܝܪ 10. ܥܩܪܐ ܐܡܪܢ ܕܡܝܝܐ ܡܘܕܝ ܐܬܐ ܒܝܗ ܕܝܗ؟ ܚܡܚ ܠܗ ܥܩܪܐ ܬܠܬܐ ܕܠܬ. ܐܘܐ ܣܚܐ ܕܠܝܬ ܠܗ ܕܡܝܝܐ ܡܘܕܝ ܐܬܐ ܒܕܝܗ؟ ܦܨܠܐ ܒܝܗ ܘܒܝܕܥܐ ܕܝܗ. ܡܘܕܝ ܝܕܥܐ ܐܝܟܐ ܝܗܒܐ ܕܣܚܐ؟ ܩܡ ܡܢܗ ܕܝܗ. ܝܕܥܐ ܕܣܚܐ ܐܝܟܐ ܝܗܒܐ؟ ܩܡ ܡܢܗ. ܦܐ ܐܘܐ ܣܚܐ ܝܠܗ ܝܕܥܐ ܕܝܗ ܝܠܗ ܝܬܝܪ 6 ܥܩܪܐ ܬܪܝ ܕܠܬ. ܚܕ ܡܢܝܢܐ ܓܠܘܙ ܝܠܗ ܚܕ ܣܝܘܡܐ ܝܠܗ، ܫܩܠܚ ܝܕܥܐ ܕܗܘ ܓܘܪܐ، ܗܘ ܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ، 10 ܒܨܪ 8، 2 ܥܩܪܐ ܬܠܬܐ ܕܠܬ، ܝܬܝܪ 6 ܥܩܪܐ ܬܪܝ ܕܠܬ. ܟܡܐ ܣܚ̈ܐ ܦܝܫܠܗܝ؟ ܐܘܐ ܚܕ، ܐܘܐ ܬܪܝ، ܒܣ ܥܩܪܐ ܕܝܗܝ ܠܐ ܝܠܗ ܝܬܐ، ܦܐ ܐܢܐ ܣܚ̈ܐ ܠܐ ܝܠܗ ܕܡܝܝܐ، ܦܐ ܠܐ ܡܨܚ ܡܒܨܪܚ ܠܗܝ ܐܘ ܡܓܡܥܚ ܠܗܝ، ܣܒܒ ܣܚ̈ܐ ܠܐ ܕܡܝܝܐ ܝܠܗ. ܐܚܢܝ ܐܡܝܪܢ ܐܝܢܝ ܣܚ̈ܐ ܒܣ ܡܓܡܥܬ ܘܡܒܨܪܬ؟ ܐܢ ܕܐܝܬܠܗܢ ܣܚ̈ܐ ܕܡܝܝܐ، ܐܝܬܠܗܢ ܥܩܪܐ ܝܬܐ. ܥܩܪܐ ܝܬܐ. ܕܐܬܚ ܫܩܠܚ ܕܘܪܫܐ. ܐܝܬܠܢܝ ܕܘܪܫܐ. ܚܕ ܬܠܬܐ ܦܪܥܬ 14، ܫܘܐܠܐ ܩܕܡܝܐ، ܟܢܫ ܐܘ ܡܒܨܪ. ܫܩܠܚ ܫܘܐܠܐ ܕܐܪܒܥܐ. ܘܐܝܬܠܢܝ ܫܘܐܠܐ ܕ12، ܦܚܠܬܐ، ܫܘܐܠܐ ܕ29. ܘܐܝܬܠܢ ܫܘܐܠܐ ܕ30. ܕܐܬܚ ܠܗܘ ܩܕܡܝܐ، ܫܪܚ ܠܗ ܫܪܝܐ. ܐܡܝܪܢܝ ܟܡܐ ܣܚ̈ܐ ܝܠܗ ܐܟܐ؟ ܬܪܝ. ܡܘܕܝ ܡܓܡܥܚ ܘܡܒܨܪܚ؟ ܥܒܘܕܐ ܕܝܗܝ. ܣܚ̈ܐ ܕܡܝܝܐ ܝܠܗ؟ ܗܐ، ܕܡܝܝܐ ܝܠܗ، ܣܒܒ ܐܝܬܠܗ ܥܩܪܐ ܝܬܐ. ܕܐܬܚ ܬܠܬܐ ܝܬܝܪ ܚܡܫܐ، ܘܥܩܪܐ ܡܘ ܒܥܒܕܚ ܒܕܝܗ؟ ܚܡܚ ܠܗ. ܚܡܫܐ ܘܬܠܬܐ ܬܡܢܝܐ، ܥܩܪܐ ܕܚܡܫܐ ܦܪܩ ܠܗ. ܕܐܬܚ ܠܗܘ ܐܚܪܢܐ، ܟܡܐ ܣܚ̈ܐ ܐܝܬܠܢܝ؟ ܬܠܬܐ. ܐܡܝܪܢ ܒܝܢ ܣܚܐ ܘܣܚܐ ܡܘ ܐܝܬܠܢ؟ ܝܬܝܪ ܐܘ ܒܨܪ. ܬܠܬܢܝ ܕܡܝܝܐ ܝܠܗ؟ ܠܐ. ܐܝܢܝ ܝܠܗ ܕܡܝܝܐ؟ ܒܣ ܗܘ ܩܕܡܝܐ ܘܗܘ ܬܠܬܐ ܝܠܗ ܣܚ̈ܐ ܕܡܝܝܐ، ܣܒܒ ܐܝܬܠܗܢ ܥܩܪܐ ܝܬܐ ܘܥܩܪܐ ܝܠܗ ܬܠܬܐ ܢܘܢ. ܦܐ ܕܐܬܚ ܓܡܥܚ ܘܡܒܨܪܚ ܒܣ ܐܢܐ ܬܪܝ. ܦܐ ܦܝܫܐ ܐܪܒܥܐ ܒܨܪ ܐܪܒܥܐ. ܡܒܨܪܚ ܥܒܘܕܐ ܕܝܗܝ، ܥܩܪܐ ܚܡܚ ܠܗ. ܐܘܐ ܣܚܐ ܕܠܝܬ ܠܗ ܕܡܝܝܐ ܨܠܐ ܒܝܗ ܘܒܝܕܥܐ ܕܝܗ، ܝܕܥܐ ܕܝܗ ܩܕܡ ܡܢܗ ܕܝܗ، ܦܐ ܦܝܫܐ ܒܨܪ ܥܩܪܐ ܕܢܘܢ. ܐܪܒܥܐ ܒܨܪ ܐܪܒܥܐ ܣܝܦܪ، ܡܘ ܐܝܬ ܒܝܢ ܥܒܘܕܐ ܘܥܩܪܐ؟ ܒܝܬ ܥܩܪܐ ܬܠܬܐ ܢܘܢ، ܒܨܪ ܥܩܪܐ ܕܢܘܢ ܨܠܝܐ. ܣܝܦܪ ܒܝܬ ܥܩܪܐ ܬܠܬܐ ܢܘܢ، ܣܝܦܪ ܒܝܬ ܟܠ ܡܢܕܝ ܕܡܚܬ ܠܗ، ܗܪ ܣܝܦܪ ܝܠܗ. ܣܝܦܪ ܒܨܪ ܥܩܪܐ ܕܢܘܢ ܫܘܐ ܝܠܗ، طبعا ܒܝܗ ܘܒܝܕܥܐ ܕܝܗ ܨܠܝܐ، ܓܠܘܙܐ ܥܩܪܐ ܢܘܢ. ܕܐܬܚ ܠܗܘ ܐܚܪܝܐ، ܐܦ ܐܟܐ ܐܝܬܠܢܝ ܟܡܐ ܣܚ̈ܐ ܝܠܗ؟ ܬܠܬܐ ܣܚ̈ܐ ܝܠܗ. ܐܪܐ ܟܠܝܗܝ ܕܡܝܝܐ ܝܠܗ؟ ܗܐ، ܕܡܝܝܐ ܝܠܗ ܟܠܗ ܐܢܐ ܣܚ̈ܐ. ܣܒܒ ܕܠܐ ܡܘܕܝ ܝܠܗ ܕܡܝܝܐ؟ ܐܝܬܠܘܟ ܥܩܪܐ ܕܚܡܫܐ ܐܦ ܐܟܐ، ܥܩܪܐ ܕܚܡܫܐ ܐܦ ܐܟܐ. ܦܐ ܡܘ ܒܥܒܕܚ ܒܥܒܘܕܐ ܕܝܗܝ؟ ܕܐܬܚ ܡܓܡܥܚ ܘܡܒܨܪܚ. ܐܪܒܥܐ ܒܨܪ ܬܫܥܐ ܝܬܝܪ ܚܡܫܐ، ܥܩܪܐ ܕܡܝܝܐ ܒܨܠܐ. ܐܪܒܥܐ ܒܨܪ ܬܫܥܐ، ܫܩܠܚ ܝܕܥܐ ܕܗܘ ܓܘܪܐ، ܗܘ ܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ، ܓܠܘܙܐ ܚܡܫܐ ܝܬܝܪ ܚܡܫܐ، ܥܩܪܐ ܕܚܡܫܐ ܨܠܝܐ. نفس ܕܡܢܝܢܐ، ܚܕ ܣܝܘܡܐ، ܚܕ ܓܠܘܙܐ، ܡܘ ܦܝܫܐ؟ ܦܝܫܐ ܣܝܦܪ. ܡܘ ܐܝܬܠܢ ܠܐܟܐ؟ ܐܝܬܠܢ ܒܝܬ ܥܩܪܐ ܕܚܡܫܐ. إذن ܣܝܦܪ ܒܝܬ ܥܩܪܐ ܕܚܡܫܐ ܦܠܛ ܠܝ ܣܝܦܪ. ܦܐ ܫܩܠ ܠܢ ܕܐܟܝ ܡܓܡܥܚ ܐܘ ܡܒܨܪܚ ܣܚ̈ܐ. ܐܡܝܪܢ ܐܝܢܝ ܡܓܡܥܚ ܘܡܒܨܪܚ ܣܟܐ؟ ܐܢ ܕܡܝܝ̈ܐ. ܡܘܕܝ ܝܠܗ ܣܟܐ ܕܡܝܝܐ؟ ܐܡܝܪܢ ܐܝܬܠܗܢ ܥܩܪ̈ܝܬܐ. ܡܘ ܡܓܡܥܚ ܘܡܒܨܪܚ؟ ܥܒܘܕܐ ܕܝܗܢ. ܥܩܪܐ ܕܡܝܝܐ ܡܘ ܒܬ ܥܒܕܚ ܒܕܝܗ؟ ܚܡܚ ܠܗ. ܡܐܟ ܕܚܙܐ ܠܢ ܓܘ ܕܐܢܐ ܫܘܐܠ̈ܐ. ܐܬܚ ܕܝܐ موضوع ܕܬܪܝ، ܐܝܬܠܢ ܦܫܛܐ ܕܣܟܐ ܩܕܡ ܟܢܫܬܐ ܐܘ ܡܒܨܪܬܐ. ܐܘ ܬܪܝ، ܐܝܬܠܢ ܦܫܛܬܐ ܕܣܟܐ ܩܕܡ ܟܢܫܬܐ ܐܘ ܡܒܨܪܬܐ. ܫܩܠܚ ܛܘܦܣܐ، ܦܫܛ ܟܠ ܟܡܝܘܬܐ. ܐܢ ܐܬܚ ܐܟܐ ܐܝܬܠܢ ܟܡܐ ܣܟ̈ܐ؟ ܬܪܝ ܣܟ̈ܐ ܝܠܗ، ܐܘܐ ܚܕ، ܐܘܐ ܬܪܝ. ܒܣ ܥܩܪܐ ܕܝܗܢ ܠܐ ܝܠܗ ܕܡܝܝܐ. ܐܝܬܠܢ ܐܟܐ ܥܩܪܐ ܕ8، ܐܝܬܠܢ ܐܟܐ ܥܩܪܐ ܕ45. ܦܡܘ ܒܥܒܕܚ؟ ܟܠ ܥܩܪܐ ܕܐܬܚ ܡܦܫܛܚ ܠܗ. ܥܩܪܐ ܕ8 ܡܦܫܛܚ ܠܗ، 8 ܦܠܓܚ ܠܗ ܥܠ ܡܢܝܢ̈ܐ ܩܕܡܝ̈ܐ. ܐܢܝ ܝܢܐ ܡܢܝܢ̈ܐ ܩܕܡܝ̈ܐ ܕܩܒܠܐ 8 ܦܠܓܬܐ ܐܠܗ؟ ܥܠ ܬܪܝ، ܦܠܛܐ 4. 4 ܥܠ ܕܐܢܝ ܡܢܝܢ̈ܐ ܩܕܡܝ̈ܐ ܥܠ ܬܪܝ، ܦܠܛܐ 2. 2 ܥܠ ܕܐܢܝ ܡܢܝܢ̈ܐ ܩܕܡܝ̈ܐ ܥܠ ܬܪܝ، ܦܠܛܐ 1. ܟܠ ܬܪܝ ܡܢܝܢ̈ܐ ܩܕܡܝ̈ܐ ܐܡܪܢ ܕܡܝܝܐ ܦܐܫ ܚܕ، ܗܘ ܕܝܠܗ ܚܘܕܐ ܕܝܗ ܦܐܫ ܚܘܬ ܥܩܪܐ، ܡܥܦܦ ܠܗ، ܦܦܝܫܐ 2 ܥܩܪܐ ܕ2. ܐܝܐ ܫܪܝܬܐ ܕܐܢܝ ܝܠܗ ܥܩܪܐ ܕ8. 3 ܡܘ ܒܬ ܥܒܕܚ ܒܕܝܗ؟ ܨܠܝܐ. ܐܡܪܢ ܡܘ ܐܝܬ ܒܝܢ 3 ܘܥܩܪܐ؟ ܐܝܬ ܓܢܒܝܬ. ܥܩܪܐ ܕ8 ܟܡܐ ܦܠܛ ܠܗ ܫܪܝܬܐ ܕܝܗ؟ 2 ܥܩܪܐ ܕ2. ܒܨܪ، ܕܝܗ ܥܩܪܐ ܕ45 ܕܐܬܚ ܫܪܚ ܠܗ ܫܪܝܬܐ ܥܡܘܕܝܬܐ ܐܦ ܐܝ. 45 ܩܒܠܐ ܥܠ 3، 4 ܟܡܐ 3 ܐܝܒܗ 1 زايد 1 ܡܬܬ ܠܗ ܟܣ 5، 15 ܦܠܚ 3 5، 15 ܚܕܐ ܓܗܐ ܐܚܪܬܐ ܩܒܠܐ ܥܠ ܡܢܝܢܐ ܩܕܡܝܐ 3 ܦܠܛܐ 5، 5 ܠܐ ܩܒܠܐ ܐܠܐ ܥܠ ܓܢܗ ܘܝܠܗ ܡܢ ܡܢܝܢܐ ܩܕܡܝܐ ܦܠܛܐ 1. ܐܢܐ ܬܪܝ ܕܡܝܝܐ ܦܝܫܐ ܚܕ، ܐܘܐ ܕܝܠܗ ܒܚܘܕܐ ܕܝܗ ܦܐܫ ܚܘܬ ܥܩܪܐ، ܥܦܦ ܠܗ، ܦܦܝܫܐ 3 ܥܩܪܐ ܕ5. ܠܝܬܠܢ ܥܒܕܐ ܐܟܐ، ܦܨܠܝܐ ܥܩܪܐ ܕ45 ܟܡܐ ܝܠܗ؟ 3 ܥܩܪܐ ܕ5. ܦܦܝܫܐ 3 ܒܝܬ 2، ܐܢܐ لازم ܡܚܚ ܠܗ 6 ܥܩܪܐ 2، ܒܨܪ 3 ܥܩܪܐ ܕ5. ܐܪܐ ܕܡܝܝܐ ܝܠܗ؟ ܠܐ ܝܠܗ ܕܡܝܝܐ، ܦܡܘ ܒܥܒܕܚ ܒܝܗ؟ ܫܒܩܚ ܠܗ ܡܐܟ ܕܝܠܗ. لأن ܐܢܐ ܣܟ̈ܐ ܠܐ ܝܠܗ ܕܡܝܝܐ، ܣܒܒ ܚܙܝܐ ܝܬܘܢ ܥܩܪܐ ܕܝܗܢ ܠܐ ܝܠܗ ܝܬܐ. ܗܪ ܗܕܟ ܐܝܬܠܢ ܦܥܘܐ ܕܒܝܬ. ܦܥܘܐ ܒܝܬ، ܐܝܬܠܢ ܥܩܪܐ ܕ125 ܕܠܬ، ܝܬܝܪ 3 ܥܩܪܐ ܕ20 ܕܠܬ، ܒܨܪ ܥܩܪܐ ܕ45 ܕܠܬ. ܕܐܬܚ ܡܦܫܛܚ ܠܗ 125 ܡܨܐ ܩܒܠܐ ܥܠ 5، 12 ܟܡܐ 5 ܐܝܒܗ 2، ܘܙܝܕܝ 2، 25 ܦܠܚ 5، 5 ܥܠ 5، 5 ܥܠ 5 1، ܟܠ ܬܪܝ ܕܡܝܝܐ ܦܝܫܐ 1، ܥܩܪܐ ܕ5. إذن ܥܩܪܐ ܕ125 ܡܨܚ ܟܬܒܚ ܠܗ 5 ܥܩܪܐ ܕ5 ܕܠܬ. 5 ܥܩܪܐ ܕ5 ܕܠܬ. ܝܬܝܪ 3 ܥܩܪܐ ܕܐܬܚ ܫܪܚ 20 ܥܠ 5، 4 ܥܠ 2 2، ܥܠ 2 1. ܟܠ ܬܪܝ ܕܡܝܝܐ 1، ܐܘܐ ܦܐܫ ܚܘܬ ܥܩܪܐ ܚܘܕܐ، 2 ܥܩܪܐ ܕ5. إذن ܦܦܝܫܐ ܐܟܐ 3 ܐܝܬܠܢ ܒܝܬ 2 ܥܩܪܐ ܕ5 ܕܠܬ ܦܝܫܐ. لأن ܫܪܝܬܐ ܕ20 ܝܗܘܐ 2 ܥܩܪܐ 5، ܒܨܪ 45 ܕܝܗ ܩܡ ܫܪܚ ܠܗ ܝܠܗ 3 ܥܩܪܐ 5. ܐܟܐ ܡܚܚ ܠܗ ܦܝܫܐ ܠܘܟ ܡܓܡܥܚ ܥܒܘܕܐ، 5 ܝܬܝܪ 6، 11، 11 ܒܨܪ 3، 8 ܥܩܪܐ ܕܡܝܝܐ، ܒܚܠܛܐ ܒܨܠܐ 5 ܕܠܬ. ܦܐܝܐ ܝܠܗ ܫܪܝܬܐ ܕܕܐܘܐ ܫܘܐܠܐ. ܡܟܡܠܚ ܕܪܣܐ ܕܐܬܐ.